ܥܐܕܐ ܕܣܘܠܩܐ، ܘܣܩܬܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܥܠ ܟܠܢ. ܝܠܗ ܚܕܘܬܐ ܘܦܨܝܚܘܬܐ ܝܐ ܐܚܘܢܘ̈ܬܝ ܚܬܘ̈ܬܝ ܕܙܝܚܚ ܠܗ ܐܕܝܘܡ ܝܘܡܐ. ܐܠܗܐ ܡܚܕܐ ܠܢ ܘܐܠܗܐ ܗܘܐ ܡܢܢ ܟܠܗ ܝܘܡܬ̈ܐ ܕܚܝܢ. ܘܟܠܢ ܡܥܢܝܐ ܕܚܒܪܐ ܒܝܕܥܝܐ ܝܘܚ ܠܗ ܘܦܪܡܘܝܐ ܝܘܚ ܠܗ ܩܕ ܝܠܗ ܣܩܐ. ܘܪܒܐ ܡܢܢ ܟܐ ܝܕܥܝ ܩܕ ܐܗܐ ܥܐܕܐ ܕܣܘܠܩܐ ܕܡܪܢ ܝܠܗ ܚܕ ܡܢ ܫܒܥܐ ܥܐܕܘ̈ܬܐ ܡܪ̈ܢܝܐ. ܥܐܕܘ̈ܬܐ ܡܪ̈ܢܝܐ ܐܢܝ ܕܝܢܐ ܫܒܥܐ، ܘܫܒܥܐ ܝܠܗ ܡܢܝܢܐ ܕܟܡܝܠܘܬܐ ܓܘ ܟܬܒܐ ܩܕܝܫܐ. ܐܢܝ ܫܒܥܐ ܥܐܕ̈ܐ ܚܕ ܡܟܡܠ ܗܘ ܐܚܪܢܐ. ܠܐ ܗܘܝܐ ܚܕ ܥܐܕܐ ܕܠܐ ܕܗܘ ܐܚܪܢܐ. ܕܥܕܬܐ ܙܝܘܚܐ ܝܠܗ، ܘܕܐܒܗ̈ܬܐ ܕܥܕܬܐ ܡܘܬܒܐ ܝܢܐ ܩܐ ܕܐܢܝ ܫܒܥܐ ܥܐܕܘ̈ܬܐ ܡܪ̈ܢܝܐ. ܥܕܢܐ ܕܐܡܪܐ ܝܘܢ ܐܒܗ̈ܬܐ ܕܥܕܬܐ، ܡܫܪܘܝܐ ܝܢܐ ܡܢ ܬܠܡܝ̈ܕܐ ܘܡܢ ܫܠܝܚ̈ܐ ܘܗܕܟ ܟܠܝܗܝ ܕܝܢܐ ܗܘܝܐ ܐܒܗ̈ܐ ܩܐ ܕܐܗܐ ܥܕܬܐ ܘܗܠ ܐܕܝܘܡ ܝܘܡܐ. ܥܐܕܐ ܕܣܘܠܩܐ ܝܠܗ ܒܪܒܪ ܡܢ ܥܐܕܐ ܕܡܘܠܕܐ. ܘܥܐܕܐ ܕܦܢܛܩܘܣܛܐ ܝܠܗ ܒܪܒܪ ܡܢ ܥܐܕܐ ܕܡܘܠܕܐ ܘܥܐܕܐ ܕܕܢܚܐ ܘܥܐܕܐ ܕܩܝܡܬܐ. ܩܡܘܕܝ ܒܐܡܪܐ ܝܘܚ ܐܢ ܫܒܥܐ ܥܐܕܘ̈ܬܐ ܡܪ̈ܢܝܐ ܕܐܝܬܠܢ، ܥܕܬܐ ܙܝܚܐ ܠܗܘܢ ܒܚܩܪܐ ܘܫܘܒܗܪܐ ܘܒܚܕܘܬܐ ܓܘܪܬܐ؟ ܡܢ ܣܒܒ ܐܢ ܚܕ ܡܢܗ ܠܐ ܗܘܐ ܠܗ، ܐܢ ܚܕ ܡܢ ܕܐܢܝ ܫܒܥܐ ܥܐܕܘ̈ܬܐ ܠܐ ܗܘܐ ܠܗ، ܠܐ ܟܡܠܐ ܐܘܪܚܐ ܕܦܘܪܩܢܐ. ܟܣܠܢ ܝܠܗ ܥܐܕܐ، ܐܚܢܢ ܝܠܗ ܚܕܘܬܐ. ܐܝܢܐ ܥܕܢܐ ܕܡܪܢ ܩܡ ܥܒܕ ܠܗܘܢ، ܘܒܩܪܝܐ ܝܘܚ ܠܗ ܥܐܕܘ̈ܬܐ ܡܪ̈ܢܝܐ ܣܒܒ ܡܪܢ ܩܡ ܦܠܚ ܠܗܘܢ. ܡܪܢ ܨܠܐ ܠܗ ܩܐ ܕܐܘܐ ܦܘܠܚܢܐ ܩܕ ܥܒܕ ܠܗ، ܨܠܐ ܠܗ ܩܕ ܡܟܡܠ ܠܗܘܢ ܐܢܝ ܫܒܥܐ ܥܐܕܘ̈ܬܐ ܕܐܝܬܠܢ، ܘܗܘ ܕܝܠܗ ܚܕ ܐܣܝܪܐ ܒܕܗܘ ܐܚܪܢܐ ܝܠܗ ܫܝܫܠܬܐ. ܥܕܢܐ ܕܒܐܡܪܐ ܝܘܚ ܩܐ ܕܝܘܟܘܢ ܐܢ ܚܕ ܥܐܕܐ ܡܢ ܕܐܢܝ ܠܐ ܗܘܬ، ܐܢ ܐܚܪ̈ܢܐ ܟܠܗ ܠܐ ܗܘܬ. ܦܘܪܩܢܐ، ܐܘܪܚܐ ܕܦܘܪܩܢܐ ܠܐ ܗܘܐ. ܩܐ ܗܕܟ ܥܕܬܐ ܙܝܚܐ ܠܗܘܢ، ܩܐ ܗܕܟ ܩܡ ܡܘܪܐ ܠܗ ܥܕܬܐ ܥܐܕܘ̈ܬܐ ܘܚܕܘܝܬ̈ܐ ܓܘ ܥܕܬܐ. ܘܫܒܥܐ ܥܐܕܘ̈ܬܐ ܟܠܘܟܘܢ ܝܕܥܝܬܘܢ ܠܗܝ، ܝܠܗ ܥܐܕܐ ܕܡܘܠܕܐ، ܥܐܕܐ ܕܕܢܚܐ ܕܡܪܢ، ܥܐܕܐ ܕܩܝܡܬܐ، ܘܥܐܕܐ ܕܦܢܛܩܘܣܛܐ، ܘܥܐܕܐ ܕܓܠܝܢܐ، ܘܥܐܕܐ ܕܐܘܦ ܙܐ ܕܨܠܝܒܐ، ܘܐܘܐ ܥܐܕܐ ܕܐܚܢܢ ܥܒܕܚ ܠܗ ܝܠܗ ܥܐܕܐ ܕܣܘܠܩܐ ܕܡܪܢ. ܡܫܪܚ ܒܕܗܘ ܩܕܡܝܐ، ܥܐܕܐ ܕܡܘܠܕܐ ܝܠܗ ܡܬܓܫܡܢܘܬܐ ܕܡܪܢ ܝܫܘܥ ܡܫܝܚܐ، ܝܠܗ سر التجسد. ܥܕܢܐ ܕܡܪܢ ܡܠܬܐ ܕܐܠܗܐ ܫܪܐ ܠܗ ܓܘ ܥܠܡܐ ܕܝܢ، ܘܫܩܠ ܠܗ ܒܣܪܐ ܡܢ ܓܢܣܐ ܕܝܢ ܒܢܝ̈ܢܫܐ، ܩܪܝܐ ܝܘܚ ܠܗ ܥܐܕܐ. ܐܝܢܐ ܩܐ ܡܪܢ ܝܠܗ ܦܘܠܚܢܐ، ܝܠܗ ܫܒܩܬܐ ܩܐ ܕܗܘ ܚܩܪܐ ܘܨܠܝܬܐ ܩܕ ܥܒܕ ܦܘܪܩܢܐ. ܐܢ ܐܗܐ ܥܐܕܐ ܕܡܘܠܕܐ ܠܝܬܢ، ܐܢ ܡܘܠܕܐ ܠܝܬܢ، ܐܚܪܢܐ ܠܝܬܢ ܠܐ ܕܢܚܐ ܘܠܐ ܗܝܟ ܚܕ ܡܢܗ. ܣܒܒ ܒܡܘܠܕܐ ܫܘܪܐ ܠܗ. ܥܐܕܐ ܕܕܢܚܐ، ܥܐܕܐ ܕܕܢܚܐ ܕܡܪܢ ܐܝܟ ܕܝܕܥܝܬܘܢ ܝܠܗ ܥܐܕܐ ܕܥܡܕܐ ܕܡܪܢ، ܥܐܕܐ ܕܙܪܩܬܐ ܕܡܪܢ ܝܫܘܥ ܡܫܝܚܐ. ܡܪܢ ܝܗܘܐ ܛܘܦܣܐ ܩܐ ܕܝܢ، ܐܢ ܗܝ ܒܥܐܕܐ ܕܥܡܕܐ، ܥܡܕܐ ܕܡܪܢ ܥܕܬܐ ܩܒܠ ܠܗ ܡܥܡܘܕܝܬܐ. ܐܢ ܠܐ ܗܘܐ ܗܘܐ ܥܐܕܐ ܕܕܢܚܐ، ܐܚܪܢܐ ܐܚܢܢ ܠܝܬ ܗܘܐ ܠܢ ܥܡܕܐ، ܘܐܢ ܠܝܬ ܠܢ ܥܡܕܐ ܩܕܝܫܐ، ܘܥܡܕܐ ܩܕܝܫܐ ܝܠܗ ܡܘܬܐ ܘܩܝܡܬܐ. ܥܕܢܐ ܕܡܪܢ ܩܡ ܝܗܒܠ ܠܢ، ܡܘܥܡܕ ܠܗ ܒܓܢܗ ܩܕ ܝܗܒܠ ܠܢ، ܩܕ ܕܐܟܝ ܕܐܡܪܐ ܝܠܗ ܩܐ ܕܝܢ، ܡܢܝ ܡܢܘܟܘܢ ܕܠܐ ܗܘܐ ܗܘܝܐ ܡܢ ܡܝܐ ܘܪܘܚܐ، ܠܐ ܡܨܐ ܕܥܒܪ ܡܠܟܘܬܐ ܕܫܡܝܐ. ܩܐ ܗܕܟܐ ܥܐܕܐ ܕܥܡܕܐ، ܥܐܕܐ ܕܕܢܚܐ ܕܡܪܢ ܝܠܗ ܚܕ ܡܢ ܫܒܥܐ ܥܐܕܘ̈ܬܐ ܡܪ̈ܢܝܐ. ܡܢ ܣܒܒ ܡܘ؟ ܣܒܒ ܡܪܢ ܓܢܗ ܐܡܝܪܗ، ܡܢܝ ܡܢܘܟܘܢ ܕܠܐ ܗܘܐ ܗܘܝܐ ܡܢ ܡܝܐ ܘܪܘܚܐ، ܠܐ ܡܨܐ ܕܥܒܪ ܠܡܠܟܘܬܐ ܕܫܡܝܐ. ܘܥܐܕܐ ܕܬܠܬܐ ܝܠܗ ܥܐܕܐ ܕܩܝܡܬܐ. ܟܠܢ ܝܕܥܚ، ܡܪܢ ܐܬܐ ܠܗ ܩܕ ܡܒܛܠ ܡܘܬܐ. ܘܐܝܟܐ ܒܛܠ ܠܗ ܡܘܬܐ؟ ܒܛܠ ܠܗ ܡܘܬܐ ܥܕܢܐ ܕܡܪܢ ܩܝܡ ܠܗ ܡܢ ܓܘ ܕܡܝ̈ܬܐ. ܐܢ ܠܐ ܗܘܬ ܩܝܡܬܐ، ܐܢ ܠܐ ܗܘܬ ܐܗܐ ܥܐܕܐ ܕܩܝܡܬܐ ܩܐ ܕܝܢ، ܕܐܟܝ ܕܐܡܝܪܝ ܩܐ ܕܝܘܟܘܢ ܝܠܗ ܥܐܕܐ، ܐܝܢܐ ܩܐ ܡܪܢ ܝܫܘܥ ܡܫܝܚܐ ܝܗܘܐ ܦܘܠܚܢܐ ܘܠܝܬܐ ܩܡ ܥܒܕ ܠܗ. ܡܝܬ ܠܗ ܘܩܝܡ ܠܗ، ܦܬܚ ܠܗ ܬܪܥܐ ܕܡܘܬܐ. ܐܢ ܠܐ ܗܘܝܬ ܠܢ ܥܐܕܐ ܕܩܝܡܬܐ، ܐܚܪܢܐ ܠܐ ܡܘܠܕܐ ܐܝܬ ܠܗ ܦܝܕܐ، ܘܠܐ ܕܢܚܐ ܐܝܬ ܠܗ ܦܝܕܐ، ܘܠܐ ܐܢܝ ܥܐܕܘ̈ܬܐ ܐܚܪ̈ܢܐ ܐܝܬ ܠܗܘܢ ܦܝܕܐ. ܘܗܪ ܗܕܟ ܐܘܦ ܙܐ ܡܘܚܒ̈ܝ، ܐܕܝܘܡ ܕܝܘܚ ܙܝܘܚܐ ܣܘܠܩܐ ܕܡܪܢ. ܥܐܕܐ ܕܣܘܠܩܐ، ܐܗܐ ܣܘܠܩܐ ܐܝܟ ܕܡܪܢ ܒܓܢܗ ܒܐܡܪܐ ܝܠܗ ܩܐ ܬܠܡܝ̈ܕܐ. ܒܐܡܪܐ ܝܠܗ ܛܒܬܐ ܝܠܗ، ܨܦܝܝ ܝܠܗ ܩܐ ܕܝܘܟܘܢ ܩܬ ܐܣܩܢ، ܣܒܒ ܐܢ ܠܐ ܣܩ ܠܝ، ܠܐ ܐܬܐ ܗܘ ܡܘܠܟܢܐ، ܗܘ ܩܘܠܐ، ܗܘ وعد ܕܐܠܗܐ ܝܗܒ ܠܗ ܩܬ ܡܫܕܪ ܪܘܚܗ ܩܕܝܫܐ ܩܬ ܝܗܒܠ ܚܝܠܐ ܩܐ ܥܕܬܐ. ܐܢ ܡܪܢ ܐܕܝܘܡ ܝܘܡܐ ܠܐ ܗܘܐ ܗܘܐ ܣܝܩܐ ܘܣܩ ܠܗ ܝܬܒ ܠܗ ܡܢ ܝܡܝܢܐ ܕܒܒܐ، ܠܝܬ ܗܘܐ ܠܢ ܚܝܠܐ، ܠܝܬ ܗܘܐ ܡܟܡܠܬܐ ܩܐ ܕܗܝ ܫܝܫܠܬܐ ܕܡܪܢ ܕܝܠܗ ܐܬܝܐ، ܐܝܢ ܕܝܠܗ ܐܘܪܚܐ ܕܦܘܪܩܢܐ ܕܝܢ. ܡܪܢ ܒܐܡܪܐ ܝܠܗ ܩܐ ܕܝܢ ܒܬ ܐܣܩܢ، ܗܕܪܢ ܫܘܦܐ ܩܐ ܕܝܘܟܘܢ، ܘܐܢ ܠܐ ܐܣܩܢ ܠܐ ܐܬܐ ܩܘܠܐ ܕܐܠܗܐ ܩܐ ܥܕܬܐ. ܗܪ ܗܕܟ ܐܘܦ ܙܐ، ܥܐܕܐ ܕܦܢܛܩܘܣܛܐ، ܣܩ ܠܗ ܡܪܢ ܘܒܬܪ 10 ܝܘܡܢ̈ܐ ܒܬ ܙܝܚܚ ܥܐܕܐ ܕܦܢܛܩܘܣܛܐ، ܥܐܕܐ ܕܫܪܝܬܐ ܕܪܘܚܐ ܕܩܘܕܫܐ. ܩܪܝܐ ܫܡܥ ܠܘܟܘܢ ܐܕܝܘܡ، ܓܘ ܩܪܝܢܐ ܕܩܡ ܩܪܝ ܠܗ ܓܘ ܣܘܥܪܢܐ ܕܫܠܝܚ̈ܐ ܫܡܫܐ، ܗܝ ܥܕܢܐ ܕܣܩ ܠܗ ܡܪܢ ܠܫܡܝܐ، ܬܠܡܝ̈ܕܐ ܟܐ ܐܙܠܝ ܗܘܘ ܓܘ ܗܝܟܠܐ ܡܨܠܝ ܗܘܘ، ܗܠܐ ܠܝܬ ܗܘܐ ܡܫܘܪܝܐ ܩܬ ܡܫܚܕܝ ܗܘܘ. ܟܐ ܟܦܫܝ ܗܘܘ ܥܡ ܚܕܕ̈ܐ، ܘܝܗܒܝ ܗܘܘ ܠܒܐ ܩܐ ܚܕܕ̈ܐ، ܗܠ ܕܗܘ ܝܘܡܐ ܕܥܐܕܐ ܕܦܢܛܩܘܣܛܐ، ܥܐܕܐ ܕܫܪܝܬܐ ܕܪܘܚܐ ܕܩܘܕܫܐ، ܗܝ ܥܕܢܐ ܫܩܠ ܠܗܘܢ ܚܝܠܐ، ܗܘܐ ܠܗ ܬܡܐ ܡܘܕܝ؟ ܗܘܐ ܠܗ ܡܥܡܘܕܝܬܐ ܩܐ ܥܕܬܐ. ܠܒܫ ܠܗܘܢ ܚܝܠܐ ܕܐܠܗܐ، ܘܦܠܛ ܠܗܘܢ ܡܟܪܘܙܐ، ܘܦܠܛ ܠܗܘܢ ܡܠܘܦܐ، ܘܦܠܛ ܠܗܘܢ ܡܬܠܡܘܕܐ، ܡܟܡܘܠܐ ܦܘܩܕܢܐ ܕܡܪܢ ܕܐܡܝܪܗ ܓܘ ܥܐܕܐ ܕܣܘܠܩܐ ܩܐ ܕܝܗܝ: ܣܝܡܘܢ ܬܠܡܕܘܢ ܘܡܥܡܕܘܢ ܘܡܠܦܘܢ ܩܬ ܡܟܡܠܝ ܟܠܗ ܦܘܩܕܢ̈ܐ ܕܝܘܢ ܐܡܝܪܐ ܩܐ ܕܝܘܟܘܢ. ܩܐ ܗܕܟ، ܐܢ ܠܝܬ ܥܐܕܐ ܕܦܢܛܩܘܣܛܐ، ܠܝܬ ܫܪܝܬܐ ܕܪܘܚܐ ܕܩܘܕܫܐ. ܟܠܗ ܥܐܕܘ̈ܬܐ ܐܚܪ̈ܢܐ ܩܛܝܥܐ ܝܠܗ ܫܝܫܠܬܐ. ܘܗܪ ܗܕܟ ܐܘܦ ܙܐ ܥܐܕܐ ܕܓܠܝܢܐ، ܥܐܕܐ ܕܚܕܝܬܐ، ܓܠܝܬܐ ܕܡܪܢ ܝܫܘܥ ܡܫܝܚܐ، ܐܠܗܘܬܐ ܕܝܗ. ܐܢ ܡܪܢ ܝܫܘܥ ܡܫܝܚܐ ܠܐ ܗܘܐ ܗܘܐ ܓܠܝܐ ܠܗ ܓܢܗ ܩܐ ܕܝܢ، ܕܐܟܝ ܩܡ ܝܕܥܚ ܠܗ ܡܪܢ ܦܝܫ ܠܗ ܓܠܝܐ؟ ܩܡ ܚܙܚ ܠܗ ܗܝ ܥܕܢܐ ܕܗܘܐ ܠܗ ܒܪܢܫܐ ܐܝܟ ܕܝܢ. ܘܗܝ ܥܕܢܐ ܕܥܡܕ ܠܗ، ܚܙܐ ܠܢ ܫܡܝܐ ܦܬܚ ܠܗܘܢ ܘܨܠܐ ܠܗ ܪܘܚܐ ܕܩܘܕܫܐ ܐܝܟ ܝܘܢܐ، ܐܝܟ ܝܘܢܐ ܥܠܗ، ܘܩܠܐ ܗܘܐ ܠܗ ܦܝܫ ܠܗ ܓܠܝܐ، ܘܥܠ ܛܘܪܐ ܕܬܒܘܪ ܐܘܦ ܙܐ ܦܝܫ ܠܗ ܓܠܝܐ ܩܬ ܐܗܐ ܡܓܕ ܝܠܗ ܒܪܘܢܐ ܕܐܠܗܐ ܚܝܐ، ܝܠܗ ܐܠܗܐ ܨܠܝܐ ܩܬ ܦܪܩ ܐܢܝ ܕܗܡܢܝ ܒܝܗ. ܐܢ ܠܐ ܗܘܝܐ ܗܘܐ ܓܠܝܬܐ ܕܡܪܢ ܝܫܘܥ ܡܫܝܚܐ، ܘܡܪܢ ܠܐ ܗܘܐ ܗܘܐ ܨܠܝܐ ܓܘ ܕܐܗܐ ܦܐܬܐ ܕܐܪܥܐ ܘܓܠܝܐ ܓܢܗ، ܠܐ ܝܕܥܚ ܗܘܐ ܠܗ ܐܠܗܐ ܕܫܪܪܐ. ܒܐܡܪܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ ܓܘ ܐܓܪܬܐ ܩܐ ܩܘܪ̈ܢܬܝܐ ܩܕܡܝܬܐ، ܩܦܠܐܘܢ 12 ܘ3، ܒܐܡܪܐ ܝܠܗ: ܒܘܬ ܕܐܗܐ ܡܕܘܥܐ ܝܘܢ، ܠܝܬ ܐܢܫܐ ܕܗܡܙܡ ܒܪܘܚܐ ܕܐܠܗܐ ܘܐܡܪ ܡܘܚܪܡܐ ܝܠܗ ܝܫܘܥ، ܚܣ ܠܗ، ܝܥܢܝ ܐܢܬܝܡܐ ܝܫܘܥ، ܘܠܐ ܐܘܦ ܚܕ ܒܬ ܐܡܪ ܝܫܘܥ ܡܪܝܐ ܝܠܗ، ܐܠܐ ܒܪܘܚܐ ܕܩܘܕܫܐ. ܩܐ ܗܕܟ ܗܝ ܥܕܢܐ ܕܓܠܝܢܐ ܘܥܐܕܐ ܕܦܢܛܩܘܣܛܐ ܘܕܝܠܗ ܫܪܝܬܐ ܕܪܘܚܐ ܕܩܘܕܫܐ ܘܟܠܗ ܥܐܕܘ̈ܬܐ ܟܐ ܓܠܝ ܩܐ ܕܝܢ ܩܬ ܐܚܢܢ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ. ܡܢܝ ܕܠܝܬ ܠܗ ܐܘܐ ܪܘܚܐ ܕܩܘܒܠ ܠܗ ܡܪܢ ܝܫܘܥ ܡܫܝܚܐ ܩܬ ܫܕܪ ܠܗ ܩܐ ܥܕܬܐ ܕܝܗ ܡܢ ܒܬܪ ܣܩ ܠܗ ܠܫܡܝܐ، ܠܐ ܡܨܐ ܡܘܕܐ ܩܬ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ. ܘܠܐ ܡܨܐ ܡܘܕܐ ܩܬ ܡܫܝܚܐ ܝܠܗ، ܝܫܘܥ ܝܠܗ ܡܪܝܐ، ܘܡܪܝܐ ܝܠܗ ܚܕ ܡܢ ܫܡܢ̈ܐ ܕܐܠܗܐ ܓܘ ܟܬܒܐ ܩܕܝܫܐ، ܕܦܝܫ ܕܟܝܪܐ ܝܠܗ، ܣܒܒ ܐܠܗܐ ܐܝܬ ܠܗ ܪܒܐ ܫܡܢ̈ܐ ܓܘ ܟܬܒܐ ܩܕܝܫܐ، ܐܠ ܫܕܝ، ܐܠ ܨܒܐܘܬ، ܐܠܗܐ، ܐܠ، ܡܪܝܐ، ܐܢܝ ܟܠܝܗܝ ܝܢܐ ܫܡܢ̈ܐ ܕܐܠܗܐ ܓܘ ܟܬܒܐ ܩܕܝܫܐ. ܦܘܠܘܣ ܫܠܝܚܐ ܒܐܡܪܐ ܡܢܝ ܕܠܝܬ ܠܗ ܐܘܐ ܪܘܚܐ ܕܩܘܒܠ ܠܗ ܡܪܢ ܫܕܪ ܠܗ ܩܐ ܕܝܗ، ܒܐܡܪܐ ܠܐ ܡܨܐ ܩܬ ܐܡܪ ܡܫܝܚܐ ܝܠܗ ܡܪܝܐ، ܝܫܘܥ ܝܠܗ ܡܪܝܐ، ܐܠܐ ܒܪܘܚܐ ܕܐܠܗܐ. ܘܗܕܟ ܐܘܦ ܙܐ ܥܐܕܐ ܕܨܠܝܒܐ، ܕܝܠܗ ܥܐܕܐ ܕܫܒܥܐ ܕܥܕܬܐ. 13 ܒܐܝܠܘܠ ܥܕܢܐ ܕܥܒܕܚ ܥܐܕܐ ܕܨܠܝܒܐ، ܥܒܕܚ ܥܐܕܐ ܕܡܫܟܚܬܐ. ܐܝܢܐ ܨܠܝܒܐ ܒܓܢܗ، ܨܠܝܒܐ ܐܢ ܠܐ ܗܘܐ ܡܥܢܝܘܗ، ܐܢ ܠܐ ܗܘܐ ܦܠܝܚܐ ܡܪܢ ܝܫܘܥ ܡܫܝܚܐ ܣܝܩܐ ܠܕܗܘ ܨܠܝܒܐ، ܘܨܠܝܒܐ ܟܣܠܢ ܝܠܗ ܕܒܚܐ ܕܦܪܥ ܠܗ ܛܝܡܐ ܥܠܘܗ ܡܪܢ ܝܫܘܥ ܡܫܝܚܐ، ܝܠܗ ܗܘ ܩܝܣܐ ܕܡܪܢ ܦܪܥ ܠܗ ܛܝܡܐ ܡܢ ܓܒܢ. ܡܘܚܒ̈ܝ، ܥܠ ܕܗܘ ܩܝܣܐ ܐܢ ܠܐ ܗܘܐ ܗܘ ܨܠܝܒܐ، ܠܝܬܢ ܗܘܐ ܦܘܪܩܢ، ܠܝܬ ܗܘܐ ܦܪܥܬܐ ܩܐ ܩܐ ܚܛܝܬܐ، ܗܩܐ ܕܚܛܝܬܐ ܕܝܢ ܠܝܬܢ ܗܘܐ ܦܘܪܩܢܐ. ܠܐ ܟܡܠܐ ܗܘܐ، ܓܪܓ ܡܪܢ ܝܗܒܠ ܗܘܐ ܗܩܐ ܥܠ ܕܗܘ ܩܝܣܐ ܕܙܩܝܦܐ، ܣܩܠܗ ܘܡܘܟܡܠ ܠܗ ܩܐ ܕܝܢ. ܘܗܕܟ ܐܘܦ ܥܕܬܐ، ܗܝ ܥܕܢܐ ܕܒܥܒܕܐ ܝܠܗ ܐܢܝ ܥܐܕܘ̈ܬܐ ܡܪ̈ܢܝܐ ܘܡܬܘܒܐ ܝܠܗ ܓܘ ܣܘܪܓܕܐ ܕܥܕܬܐ، ܡܕܘܥܐ ܝܠܗ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ: ܚܙܝܡܘܢ، ܓܘ ܕܐܢܝ ܫܒܥܐ ܥܐܕܘ̈ܬܐ ܡܪ̈ܢܝܐ ܕܥܕܬܐ ܝܠܗ ܡܕܟܘܪܐ ܩܐ ܒܢܘܢ̈ܐ ܘܦܘܠܚܢܐ ܕܡܪܢ، ܚܕܝܡܘܢ ܘܦܨܘܚܘܢ. ܚܕ ܥܐܕܐ ܠܐ ܗܘܐ ܕܠܐ ܕܗܘ ܐܚܪܢܐ. ܟܠܝܗܝ ܝܢܐ ܒܪܒܪ، ܘܟܠܝܗܝ ܡܟܡܠܝ ܚܕܕ̈ܐ، ܘܟܠܝܗܝ ܝܢܐ ܐܘܪܚܐ ܩܬ ܡܡܛܝܐ ܠܢ ܠܚܝ̈ܐ ܐܒܕܝܢܝ̈ܐ ܒܝܬ ܡܪܢ ܝܫܘܥ ܡܫܝܚܐ. ܡܘܚܒ̈ܝ، ܡܨܠܡܢ ܠܗܘܢ، ܐܙܠܝܬܘܢ ܒܝܬܐ ܬܚܡܢܝܬܘܢ ܒܝܗ، ܐܢ ܠܐ ܗܘܝܬ ܗܘܐ ܥܐܕܐ ܕܡܘܠܕܐ، ܡܢܝ ܒܬ ܦܪܩ ܗܘܐ ܠܢ؟ ܘܐܢ ܠܐ ܗܘܝܬ ܗܘܐ ܥܐܕܐ ܕܕܢܚܐ، ܡܥܡܘܕܝܬܐ، ܕܐܟܝ ܒܬ ܡܟܡܠܚ ܗܘܐ ܦܘܩܕܢ̈ܐ ܕܐܠܗܐ؟ ܘܐܢ ܠܐ ܗܘܝܬ ܗܘܐ ܩܝܡܬܐ، ܩܡܘܕܝ ܗܘܐ ܗܘܐ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ؟ ܘܐܢ ܠܐ ܗܘܝܐ ܗܘܐ ܣܩܬܐ، ܕܐܟܝ ܒܬ ܐܬܐ ܗܘܐ ܩܘܠܐ ܕܒܒܐ، ܪܘܚܐ ܕܩܘܕܫܐ ܒܬ ܡܫܕܪ ܩܐ ܕܝܢ؟ ܘܐܢ ܐܠܗܐ ܠܐ ܗܘܐ ܓܠܝܐ ܓܢܗ ܩܐ ܕܝܢ، ܕܐܟܝ ܒܬ ܝܕܥܚ ܗܘܐ ܠܗ؟ ܕܐܟܝ ܒܬ ܝܕܥܚ ܗܘܐ ܠܗ ܐܘܪܚܐ؟ ܘܐܢ ܡܪܢ ܠܐ ܗܘܐ ܗܘܐ ܦܪܝܥܐ ܥܠ ܩܝܣܐ ܕܙܩܝܦܐ، ܗܩܐ ܡܢ ܓܒܢ ܥܠ ܨܠܝܒܐ، ܐܝܟܐ ܐܝܬܢ ܗܘܐ ܦܘܪܩܢܐ ܕܝܢ، ܡܘܚܒ̈ܝ؟ ܩܐ ܗܕܟ ܡܘܚܒ̈ܝ، ܐܘܐ ܥܐܕܐ ܕܣܘܠܩܐ ܝܠܗ ܒܪܒܪ ܡܢ ܟܠܗ ܥܐܕܬ̈ܐ، ܘܟܠܗ ܥܐܕܬ̈ܐ ܝܢܐ ܚܕ، ܝܢܐ ܡܟܡܠܢ̈ܐ ܕܚܕܕ̈ܐ. ܡܘܚܒ̈ܝ، ܐܕܝܘܡ ܝܠܗ ܚܕ ܝܘܡܐ ܪܒܐ ܡܚܕܝܢܐ، ܝܠܗ ܥܐܕܐ ܕܣܘܠܩܐ ܕܡܪܢ. ܗܝ ܥܕܢܐ ܕܐܡܪܐ ܝܘܚ ܥܐܕܐ ܕܣܘܠܩܐ ܕܡܪܢ، ܐܡܪܐ ܝܘܚ ܣܩܠܗ ܣܢܓܪܐ ܕܝܢ، ܣܩܠܗ محامي ܕܝܢ، ܬܝܒܠܗ ܡܢ ܝܡܝܢܐ ܕܒܒܐ، ܝܥܢܝ ܬܝܒ ܣܩܠܗ محامي ܡܢ ܓܒܝ ܘܓܒܘܟܘܢ. ܩܬ ܗܝ ܥܕܢܐ ܕܟܠܚ ܩܡ ܬܪܘܢܘܣ ܕܐܠܗܐ، ܗܘ ܡܨܘܬ ܡܢ ܓܒܢ، ܠܐ ܐܚܢܢ. ܗܘ ܣܩܠܗ ܩܬ ܗܘܐ ܡܪܐ ܩܐ ܕܝܢ. ܘܗܝ ܥܕܢܐ ܕܐܡܪܐ ܝܘܚ ܣܩܬܐ ܕܡܪܢ ܝܫܘܥ ܡܫܝܚܐ، ܝܠܗ ܝܬܒܬܐ ܡܢ ܝܡܝܢܐ، ܘܝܡܝܢܐ ܝܠܗ ܚܝܠܐ، ܘܐܠܗܐ ܒܬ ܝܗܒܠ ܚܝܠܐ ܩܐ ܥܕܬܐ ܕܝܗ. ܘܗܝ ܥܕܢܐ ܕܐܡܪܐ ܝܘܚ ܣܩܬܐ ܕܡܪܢ، ܐܡܪܐ ܝܘܚ ܡܪܢ ܡܘܟܡܠ ܠܗ ܟܠ ܡܢܕܝ. ܟܠ ܡܢܕܝ ܕܝܗܘܐ ܥܠܗ ܩܡ ܥܒܕ ܠܗ ܘܣܩܠܗ ܒܚܩܪܐ، ܘܐܚܪܢܐ ܥܕܬܐ ܩܪܡ ܠܗ ܒܫܡܐ ܕܝܗ. ܘܗܝ ܥܕܢܐ ܕܐܡܪܐ ܝܘܚ ܡܪܢ ܣܩܠܗ، ܐܝܟ ܕܐܡܪܐ ܝܠܗ ܩܐ ܕܝܢ: ܗܐ ܒܣܩܐ ܝܘܢ ܩܬ ܗܕܪܢܘܟܘܢ ܫܘܦܐ، ܗܕܪܢܘܟܘܢ ܕܘܟܢ̈ܐ ܓܘ ܡܠܟܘܬܐ ܕܫܡܝܐ. ܣܩܠܗ ܡܪܢ ܩܬ ܗܕܪ ܠܢ ܘܩܬ ܗܕܪ ܩܐ ܥܕܬܐ ܕܝܠܗ ܟܠܬܐ ܫܘܦܐ. ܣܩܠܗ ܗܘ شفيع، ܣܩܠܗ ܗܘ ܡܨܥܝܐ ܕܟܠܐ ܒܝܠܢ. ܐܠܗܐ، ܫܘܒܚܐ ܠܫܡܗ، ܗܝ ܥܕܢܐ ܕܓܫܩ ܓܘ ܦܐܬܝ ܘܦܐܬܘܟܘܢ، ܟܐ ܚܙܐ ܨܠܡܐ ܘܦܘܠܚܢܐ ܘܫܟܠܐ ܕܒܪܘܢܗ ܓܘ ܦܐܬܐ ܕܟܠ ܚܕ ܡܢܢ. ܣܒܒ ܐܚܢܢ ܝܘܚ ܙܒܝܢ̈ܐ ܒܕܡܐ ܕܝܫܘܥ ܡܫܝܚܐ. ܗܝ ܥܕܢܐ ܕܐܡܪܐ ܝܘܚ شفيع، ܗܝ ܥܕܢܐ ܕܐܡܪܐ ܝܘܚ ܡܨܥܝܐ، ܐܡܪܐ ܝܘܚ ܗܝ ܥܕܢܐ ܕܐܠܗܐ ܚܐܪ ܒܝܝ ܘܒܝܘܟ ܘܒܝܟܝ ܕܝܘܚ ܚܛܝ̈ܐ، ܠܐ ܓܫܩ ܥܠܢ ܩܬ ܐܚܢܢ ܡܢܝ ܝܘܚ، ܐܝܢܐ ܒܬ ܓܫܩ ܠܕܗܘ ܦܘܠܚܢܐ ܕܒܪܘܢܗ ܦܠܚ ܠܗ، ܘܕܐܕܝܘܡ ܣܩܠܗ، ܩܪܡ ܠܗ، ܘܐܕܝܘܡ ܒܥܒܕܐ ܝܘܚ ܣܘܠܩܐ ܕܣܩܠܗ ܠܫܡܝܐ. ܐܗܐ ܝܠܗ ܣܩܬܐ ܕܡܪܢ. ܐܢܝ ܝܢܐ ܥܐܕܘ̈ܬܐ ܕܡܪܢ. ܩܬ ܡܪܢ ܐܡܪܐ ܝܠܗ ܩܐ ܕܝܢ ܐܚܪܢܐ: ܠܐ ܙܕܥܝܬܘܢ، ܗܐ ܐܢܐ ܝܘܢ ܡܢܘܟܘܢ ܓܘ ܕܐܗܐ ܥܠܡܐ، ܓܘ ܥܠܡܐ ܕܐܬܐ ܐܢܐ ܝܘܢ ܡܪܐ ܩܐ ܕܝܘܟܘܢ. ܚܕܝܡܘܢ ܘܦܨܘܚܘܢ ܡܘܚܒ̈ܝ، ܟܠ ܡܢܕܝ ܟܡܠ ܠܗ ܒܕܐܢܝ ܥܐܕܘ̈ܬܐ ܩܬ ܝܠܗ ܐܘܪܚܐ ܕܦܘܪܩܢܐ ܕܝܢ. ܠܐ ܗܘܚ ܚܫܢ̈ܐ ܡܘܚܒ̈ܝ ܓܘ ܗܝܟ ܚܕ ܡܢ ܥܐܕܘ̈ܬܐ ܡܪ̈ܢܝܐ، ܘܠܐ ܡܒܨܪܚ ܡܢ ܐܝܩܪܐ ܕܗܝܟ ܚܕ ܡܢ ܕܐܢܝ ܥܐܕܘ̈ܬܐ، ܣܒܒ ܐܢܝ ܝܢܐ ܐܘܪܚܐ ܕܦܘܪܩܢܐ ܕܝܢ. ܘܒܚܕܚ ܘܦܨܚܚ ܗܝ ܥܕܢܐ ܕܥܕܬܐ ܦܪܡܝܐ ܠܗ ܐܗܐ ܡܢܕܝ، ܐܡܪܐ ܝܘܚ ܥܐܕܐ ܡܥܢܝܘܗ ܐܡܪܐ ܝܘܚ ܐܗܐ ܦܘܠܚܢܐ ܕܡܫܝܚܐ ܦܠܚ ܠܗ، ܐܢ ܠܐ ܗܘܝ ܗܘܐ ܐܢܐ ܘܐܢܬ ܠܐ ܦܪܩܚ ܗܘܐ. ܘܐܢܝ ܫܒܥܐ ܥܐܕܘ̈ܬܐ ܗܘܝ ܒܘܪܟܬܐ ܓܘ ܚܝܘܬܢ، ܘܝܠܗ ܚܕܐ ܫܫܠܬܐ ܣܪܛܐ ܩܬ ܐܠܗܐ ܦܪܩ ܠܢ. ܡܢܕܪܫ ܡܘܚܒ̈ܝ، ܥܐܕܐ ܕܣܘܠܩܐ ܕܡܪܢ ܗܘܐ ܒܪܝܟܐ ܠܟܠܢ. ܚܕܚ ܘܦܨܚܚ ܕܐܟܝ ܕܚܕܝ ܠܗܘܢ ܐܢܝ ܝܠ̈ܐ ܙܥܘܪ̈ܐ ܙܡܝܪܗܘܢ ܕܐܗܐ ܥܐܕܐ ܕܣܘܠܩܐ، ܠܒܝܫ̈ܐ ܚܘܪ̈ܐ، ܣܒܒ ܥܕܬܐ ܝܠܗ ܟܠܬܐ ܠܒܝܫܬܐ ܚܘܪܐ ܘܚܬܢܐ ܣܝܩܐ ܠܫܡܝܐ، ܒܣܦܪܐ ܩܬ ܐܬܐ ܡܢܕܪܫ ܩܬ ܡܣܩ ܠܗ ܟܠܬܐ ܠܫܡܝܐ ܘܡܟܠܝ ܠܗ ܡܢ ܝܡܝܢܗ ܕܗܘ ܚܩܪܐ ܓܘܪܐ. ܡܘܚܒ̈ܝ، ܐܠܗܐ ܒܪܟ ܠܘܟܘܢ، ܥܐܕܘܟܘܢ ܗܘܐ ܒܪܝܟܐ، ܡܪܝܐ ܡܚܕܐ ܩܐ ܟܠܘܟܘܢ. ܐܡܝܢ.